ܪܒܝܬܐ ܣܘܙܢ، ܡܩܪܝܢ مادة الكيمياء، ܣܕܪܐ ܕܐܝܬܠܢ 12 ܝܘܠܦܢܝ̈ܐ ܡܬܡܡܚ ܠܗ دراسة ܕܝܢ، ܝܘܚ ܓܘ الكينات ܐܚܢܝ، ܘܩܪܐ ܗܘܐ ܠܢ ܕܐܟܝ ܡܦܠܛܢ ܐܢ ܫܡܐ ܡܢ ܚܫܠܬܐ. ܕܐܟܝ ܡܦܠܛܢ ܗܘܐ ܫܡܐ، ܫܩܠ ܠܢ ܛܘܦܣܐ ܐܠܗ. ܐܕܝܘܡ ܒܬ ܐܬܝܢ ܚܙܝܢ ܕܐܟܝ ܡܦܠܛܢ ܐܢܐ ܚܫܠܬܐ ܡܢ ܫܡܐ، ܝܗܒܠ ܠܝ ܚܫܠܬܐ ܘܕܐܡܪܝ ܡܘܕܝ ܝܠܗ ܫܡܐ ܕܟܠ ܡܢ ܕܐܬܐ. ܡܐ ܝܠܗ ܫܡܐ ܕܟܠ ܡܢ ܡܪܟܒܐ ܕܐܬܐ؟ ܡܐ ܝܠܗ؟ ܛܘܦܣܐ. ܛܘܦܣܐ ܐܝܬܠܢ ܠܐܟܐ. ܡܐ ܝܠܗ ܫܡܐ، ܚܫܠܬܐ، ܦܚܠܬܐ، ܚܫܠܬܐ، ܚܫܠܬܐ. ܚܫܠܝܬܐ ܠܟܠ ܡܢ ܐܬܐ. ܐܬܝܢ ܚܙܝܢ ܝܗܒܠܝ ܐܢܐ ܫܡܐ ܘܒܥܝ ܚܫܠܬܐ ܘܝܗܒܠܝ ܐܪܒܥܐ مثل. ܡܘܕܝ؟ ܚܕ، ܬܠܬܐ، ܒܢܬܐ، ܕܐܝܢ. ܐܘܐ ܚܕ، ܐܘܐ ܩܕܡܝܐ. ܘܬܪܝ ܝܗܒܠܝ، ܬܪܝ ܝܗܒܠܝ، ܬܪܝ ܗܟܣܝܢ. ܬܪܝ، ܘܬܪܝ ܐܝܬܠܢ ܠܐܟܐ، ܬܪܝ ܗܟܣܝܢ. ܘܬܠܬܐ ܐܝܬܠܢ ܠܐܟܐ، ܫܩܠܢ ܚܕ ܐܚܪܢܐ، ܐܝܬܠܢ ܠܐܟܐ ܚܕ، ܚܕ، ܬܠܬܐ، ܒܝܘܬܐ، ܕܐܝܢ. ܘܕܐܪܒܥܐ ܐܝܬܠܢ ܬܪܝܢ ܡܝܬܝܠ، ܬܪܝ ܒܝܘܬܝܢ. ܐܢܐ ܝܠܗ ܚܕܟܡܐ ܫܡܢ̈ܐ ܕܚܫܠܝܬܐ ܘܒܥܝܢ ܐܢܐ ܚܫܠܬܐ ܕܟܠ ܚܕ ܡܢܗ. ܚܙܝܡܘܢ ܕܐܟܝ ܟܬܒܢ ܚܫܠܬܐ ܝܪܝܟܬܐ، ܐܝܬܠܢ ܚܫܠܬܐ، ܐܝܬܠܢ ܐܢ ܕܗܘܐ ܠܝ ܫܡܐ ܕܐܡܪܝ ܚܫܠܬܐ ܕܝܠܗ ܡܘܕܝ. ܐܬܝܢ ܚܙܝܢ ܐܝܢܝ ܝܠܗ ܫܫܠܬܐ ܝܪܝܟܬܐ ܡܢ ܕܐܢܝ ܛܪܣ، ܫܫܠܬܐ ܝܪܝܟܬܐ ܡܢ ܕܐܢܝ ܛܪܣ. ܐܢ ܐܬܝܢ ܚܙܝܢ ܫܫܠܬܐ ܝܪܝܟܬܐ ܐܝܬܠܢ ܠܐܟܐ، ܐܝ ܛܪܣ ܐܠܝ ܡܢ ܚܡܫܐ ܢܬܪ̈ܐ ܕܟܡܐ ܒܢܬܐ، ܚܡܫܐ ܢܬܪ̈ܐ ܕܟܪܒܘܢ. ܚܕ، ܬܪܝܢ، ܬܠܬܐ، ܐܪܒܥܐ، ܐܝ ܝܠܗ ܚܡܫܐ. ܚܡܫܐ ܢܬܪ̈ܐ ܕܟܪܒܘܢ. ܬܪܝ، ܡܘܕܝ ܝܢܐ ܐܡܪ ܠܝ؟ ܡܪܩܡܢܐ. ܚܕ، ܬܪܝܢ، ܬܠܬܐ، ܐܪܒܥܐ، ܐܝ ܚܡܫܐ. ܩܡ ܡܪܩܡܢܐ. ܠܡܘ؟ ܠܐܢ ܒܕܝ ܡܢ ܣܡܠܐ ܐܝܬܠܢ، ܒܕܝ ܡܢ ܣܡܠܐ. ܒܬܪ ܕܐܝ ܐܝܬܠܝ ܐܡܪ ܠܝ ܐܘ ܩܕܡܝܐ ܚܕ ܘܬܠܬܐ. ܚܕ، ܚܕ، ܬܪܝ، ܡܢ ܚܕ ܠܬܪܝ ܫܝܪܐ، ܬܪܝ، ܐܝ ܬܠܬܐ. ܐܝܬܠܢ ܠܐܟܐ ܡܘܕܝ ܝܠܗ؟ ܓܘ ܕܝܗ ܐܣܪܐ ܡܙܕܘܓܢܐ. ܘܒܬܪ ܕܐܝ ܟܐ ܐܬܝܢ ܚܙܝܢ ܦܥܒܐ. ܦܥܒܐ ܕܝܗ ܟܐ ܝܠܗ ܚܕ، ܬܪܝ، ܬܠܬܐ، ܐܪܒܥܐ، ܐܘ ܝܠܗ ܐܘ ܦܥܒܐ ܕܐܝܬܠܢ مثل. ܘܐܢ ܐܚܪܢܐ ܡܟܡܠܢܐ ܗܝܕܪܘܓܝܢ. ܐܢ ܕܝ ܦܝܫܐ ܡܟܡܠܢܐ ܐܢܐ ܗܝ ܚܕ، ܬܪܝ، ܬܠܬܐ، ܐܪܒܥܐ ܐܝܬܠܗ ܗܝܕܪܘܓܝܢ، ܐܘ ܐܝܬܠܗ ܬܠܬܐ ܗܝܕܪܘܓܝܢ. ܐܘ ܐܝܬܠܗ ܬܠܬܐ ܗܝܕܪܘܓܝܢ. ܐܬܝܢ ܘܕܒܪܐ ܚܕ ܒܐܚܪܢܐ. ܡܘܕܝ ܐܝܬܠܝ؟ ܬܪܝ ܗܟܣܝܢ. ܐܝܢܝ ܫܫܠܬܐ ܝܪܝܟܬܐ؟ ܗܟܣܝܢ. ܟܡܐ ܢܬܪ̈ܐ ܕܟܪܒܘܢ؟ ܐܫܬܐ ܢܬܪ̈ܐ ܕܟܪܒܘܢ. ܐܫܬܐ ܐܝܬܠܝ ܠܐܟܐ ܢܬܪ̈ܐ ܕܟܪܒܘܢ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܐܝܢܝ ܐܝܬܠܢ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܘܬܪܝ ܐܝܬܠܝ ܐܣܪܐ ܡܙܕܘܓܢܐ، ܗܘܠܗ ܐܣܪܐ ܡܙܕܘܓܢܐ. ܐܚܪܢܐ ܡܘ ܥܒܕܢ؟ ܡܟܡܠܢܐ ܗܝܕܪܘܓܝܢ ܕܝܗ. ܠܝܬܠܢ ܐܚܢܝ ܗܝܟ ܓܘ ܕܝܗ، H2 ܐܝܬܠܝ ܠܐܟܐ. ܐܟܐ ܐܝܬܠܢ ܬܪܝ H، ܘܐܟܐ ܐܝܬܠܝ ܬܠܬܐ H. ܐܘ ܐܝܬܠܢ ܒܝܘܬܐܕܝܢ. ܒܝܘܬܐܕܝܢ ܝܥܢܝ ܟܡܐ ܐܝܬܠܢ ܐܣܪܐ، ܬܪܝ ܐܣܪܐ ܡܙܕܘܓܢܐ. ܒܝܘܬܐ ܟܡܐ ܝܠܗ؟ ܐܪܒܥܐ ܢܬܪ̈ܐ ܕܟܪܒܘܢ. ܐܝܐ ܚܕ، ܗܐ ܬܪܝ، ܐܝܐ ܬܠܬܐ ܐܝܬܠܢ ܠܐܟܐ ܒܢ، ܐܝܬܠܢ ܠܐܟܐ، ܐܝܐ ܝܠܗ ܬܠܬܐ. ܐܢ ܫܩܠܢ ܐܢܐ ܗܕܟܐ ܕܝܠܗ، ܘܐܢ ܐܚܪܢܐ ܡܘܕܝ ܦܐܫ ܠܢ؟ ܗܝܕܪܘܓܝܢ، ܐܝܐ ܗܝܕܪܘܓܝܢ، ܐܝܐ ܗܝܕܪܘܓܝܢ. ܫܩܠ ܠܝ ܐܢܐ ܒܢܬܐ، ܠܐ ܒܝܘܬܝܢ، ܒܢܬܐܕܝܢ، ܒܢܬܐܕܝܢ. ܐܝܐ ܐܝܬܠܢ ܐܝܬ ܚܡܫܐ. ܚܕ، ܬܪܝ، ܬܠܬܐ، ܐܪܒܥܐ، ܐܝܐ ܚܡܫܐ. ܐܝܬܠܢ ܠܐܟܐ H، ܘܐܝܬܠܝ ܠܐܟܐ CH3. ܬܪܝ ܡܝܬܝܠ ܒܝܘܬܝܢ. ܒܝܘܬܝܢ ܟܡܐ ܢܬܪ̈ܐ ܕܟܪܒܘܢ؟ ܐܪܒܥܐ ܢܬܪ̈ܐ ܕܟܪܒܘܢ. ܕܝܠܢ، ܬܪܝ ܐܝܬܠܢ ܐܣܪܐ ܡܙܕܘܓܢܐ ܘܐܝܬܠܝ ܠܐܟܐ ܟܢܘܫܬܐ ܕܡܝܬܝܠ. إذن ܐܝܐ ܕܪܣܬ ܝܠܗ، ܐܝܐ ܕܪܣܬ ܝܠܗ، ܐܝܐ ܝܠܗ ܕܪܣܬ ܝܠܗ. إذن ܐܢܐ ܝܠܗ ܚܫܠܝܬ̈ܐ ܕܐܢܐ ܡܪܟܒ̈ܐ. ܗܕܝܐ ܐܬܝܢ ܚܙܝܢ ܠܐܟܐ. ܓܘ ܕܐܢܐ ܡܪܟܒ̈ܐ، ألكينات، ܐܝܬܠܝ ܡܐ ܦܝܫܝ ܩܪܝܐ ܐܠܝ ܠܐܟܐ أيزومرات. ܐܝܢܝ ܐܕܫ̈ܐ ܕأيزومرات ܐܝܬܠܢܝ؟ أيزومرات ܐܝܬܠܝ ܠܐܟܐ. أيزومرات ܐܝܬܠܢܝ ܠܐܟܐ ܡܐܚܪܝܐ. ܐܝܬܠܝ أيزومرات ܒܢܝܢܐ، ܒܣ ܐܝܬܠܝ أيزومرات ܡܐܚܪܝܐ. ܐܝܢܐ ܐܝܬܠܢܝ أيزومرات ܡܐܚܪܝܐ. ܒܣ ܓܘ ܡܪܟܒܐ ܕألكينات ܐܝܬܠܢܝ أيزومرات ܡܐܚܪܝܐ. ܕܠܬ، ܐܡܝܪܢܝ أيزومرات ܡܐܚܪܝܐ لازم ܗܘܐ ܠܢܝ ܐܣܪܐ ܡܙܕܘܓܢܐ. ܐܝܬܘܬܐ ܕܐܣܪܐ ܡܙܕܘܓܢܐ ܝܚܐ، ܬܪܝ ܐܝܬܠܢܝ ܠܐܟܐ، ܚܕ ܐܝܬܠܝ ܠܐܟܐ ܐܝܬܘܬܐ ܕܐܣܪܐ ܡܙܕܘܓܢܐ، ܐܝܐ ܚܕ، ܘܬܪܝ ܐܝܬܠܢܝ ܠܐܟܐ ܐܝܬܘܬܐ ܕܐܢܝ ܐܝܬܠܢܝ ܠܐܟܐ ܢܬܪ̈ܐ ܡܫܚܠܦ̈ܐ ܥܠ ܬܪܝ ܨܘܒ̈ܐ ܕܐܢܝ ܕܐܣܪܐ ܡܙܕܘܓܢܐ. ܐܢܐ ܬܪܝ ܡܢܕܝܢ̈ܐ ܓܪܓ ܗܘܐ ܠܝ ܕܝܕܥܢ ܐܢܐ ܫܪܝܢܐ. ܐܬܝܢ ܚܙܝܢ ܠܐܟܐ، ܐܝܡܢ ܡܢ ܡܪܟܒܐ ܕܐܬܐ ܐܝܬܠܗ أيزومرات. ܛܘܦܣܐ ܫޣܠܢ. ܐܝܡܢ ܡܢ ܡܪܟܒܐ ܐܬܐ ܐܝܬܠܗ أيزومرات ܡܘܕܝ ܐܝܬܠܢܝ ܠܐܟܐ؟ ܡܐܚܪܝܐ. ܐܝܡܢ ܡܢ ܕܐܢܐ ܒܣ. ܐܬܝܢ ܚܙܝܢ ܗܘ ܩܕܡܝܐ، ܩܕܡܝܐ ܝܠܗ ܚܕ بيوتين. ܘܬܪܝ ܐܝܬܠܝ ܠܐܟܐ ܚܕ كلورو، ܚܕ بيوتين. ܘܕܒܪܐ ܐܝܬܠܝ ܠܐܟܐ، ܗܕܟܐ ܡܪܚܩܢ ܕܝܕܥܢ ܐܢܐ ܕܐܟܝ ܪܫܡܢ. ܘܕܒܪܐ ܐܝܬܠܝ ܠܐܟܐ ܡܘܕܝ ܒܐܡܪܐ؟ ܬܪܝ ميثيل، ܬܪܝ بيوتين. إذن ܟܬܒܢ ܚܫܠܬܐ ܕܝܕܥܢ ܐܝܬܠܗ أيزومرات ܡܐܚܪܝܐ ܝܢ ܠܐ. ܐܬܝܢ ܚܙܝܢ. ܐܘܐ ܟܡܐ ܝܠܗ؟ بيوتين ܐܪܒܥܐ ܢܬܪ̈ܐ ܕكربون. ܗܘܠܗ ܐܪܒܥܐ ܢܬܪ̈ܐ. ܐܝܟܐ ܐܝܬܘܬܐ؟ ܐܣܪܐ ܬܪܝ. إذن ܠܐܟܐ ܡܘܕܝ ܐܝܬܠܝ؟ ܐܝܬܠܝ H2، ܐܝܐ ܐܝܬܠܝ ܚܕ H، ܐܝܐ ܝܠܗ H2، ܐܝܐ ܝܠܗ H3. ܗܕܝܐ ܪܣܡܢ ܕܝܕܥܢ ܐܢܐ ܡܠܚܡܢ ܕܐܟܝ ܕܥܒܕܢ ܠܐܟܐ. ܐܝܐ ܐܣܪܐ ܡܙܕܘܓܢܐ ܡܬܢ ܒܦܠܓܐ. ܕܠܬ، ܐܟܐ ܟܡܐ ܐܝܬܠܗ؟ ܐܝܐ H، ܐܝܐ H. ܐܟܐ ܡܘܕܝ ܐܝܬܠܗ ܠܐܟܐ؟ ܚܕ H. ܘܐܚܪܬܐ ܝܥܢܝ ܝܠܗ CH2، CH، ܡܘܕܝ ܐܝܬܠܢܝ ܠܐܟܐ؟ 3. ܙܐ، ܐܢ ܬܘܐ ܚܕ ܡܫܚܠܦܐ ܓܪܓ ܬܘܐ ܡܘܕܡܐ ܝܠܗ ܡܫܚܠܦܐ. ܐܟܐ ܚܕ، ܐܟܐ ܘܢܬܪ̈ܐ ܕܡ، ܝܥܢܝ ܐܘܐ ܠܝܬܠܗ أيزومرات ܡܐܚܪܝܐ. ܕܐܢ ܠܝܬܠܗ أيزومرات. ܠܐ ܝܕܥܢ ܬܪܝ ܨܘܒ̈ܐ ܢܬܪ̈ܐ ܗܘܐ ܠܝ ܡܫܚܠܦܐ. ܠܐ، ܐܢܐ ܬܪܝ ܨܘܒ̈ܐ ܕܡܝܝܐ ܝܢܐ، ܠܐ ܝܕܥܢ ܓܘ ܡܫܚܠܦܐ. ܕܘ ܨܘܒܐ ܡܫܚܠܦܐ، ܨܘܒܐ ܬܪܘܝ ܕܡܝ ܠܚܕܕܐ. ܘܕܡܝ، ܐܢܐ ܬܠܬܢܝ ܕܡܝ ܠܚܕܕܐ. ܕܐܢ ܐܘܐ ܠܝܬܠܗ أيزومرات. ܐܬܝܢ ܐܢܐ ܫܩܠܢ ܚܕ ܐܚܪܢܐ. ܐܬܝܢ ܫܩܠܢ ܐܘ ܬܪܝ. ܐܘ ܬܪܝ. ܐܘ ܬܪܝ ܐܝܢܝ ܐܝܬܠܝ ܠܐܟܐ؟ ܐܡܝܪܘܢ ܚܕ كلورو، ܟܡܐ ܐܝܬܠܢܝ؟ ܚܕ بيوتين. بيوتين، ܚܕ كلورو، ܚܕ بيوتين. ܐܬܝܢ ܚܙܝܢ ܐܝܢܝ ܝܠܗ؟ ܐܘܐ ܚܕ، ܐܘܐ ܬܪܝ، ܐܘܐ ܬܠܬܐ، ܐܘܐ ܐܪܒܥܐ. بيوتين ܐܪܒܥܐ ܢܬܪ̈ܐ. ܟܡܐ ܐܝܬܠܢܝ؟ ܐܟܐ ܐܣܪܐ ܡܙܕܘܓܢܐ. ܐܝܟܐ ܝܠܗ كلور؟ ܗܘܠܗ كلور ܠܐܟܐ. ܐܝܕܓܗ ܡܢܗ ܚܕ كلور ܝܠܗ، ܚܕ كلور ܝܠܗ، ܚܕ H ܝܠܗ. ܘܐܚܪܢܐ ܡܘܕܝ ܐܝܬܠܝ؟ ܐܟܐ H. ܘܐܟܐ ܐܝܬܠܢܝ H2، ܘܐܟܐ ܐܝܬܠܢܝ CH، ܐܝܬܠܢܝ 3. ܐܬܝܢ ܪܫܡܢ ܐܘܐ. ܡܘ ܪܫܡܢ؟ ܐܘܐ ܪܫܡܢ ܚܕ ܒܐܚܪܢܐ ܐܢܐ. ܕܐܬܝܢ، ܐܘܐ ܐܝܬܠܗ أيزومرات. ܐܘܐ ܐܝܬܠܗ أيزومرات. ܗܣܐ ܐܣܪܐ ܡܙܕܘܓܢܐ ܒܦܠܓܐ، ܐܝܐ Cl، ܐܝܐ H، ܐܘܐ H، ܐܘܐ CH2، CH3. ܐܘܐ ܡܘܕܝ ܝܠܗ؟ ܐܝܬܠܗ أيزومرات. ܡܘܕܝ ܐܝܬܠܢܝ ܠܐܟܐ؟ ܐܝܬܠܗ أيزومرات ܐܘܐ. ܐܘܐ ܐܝܬܠܗ أيزومرات. ܐܝܬ ܠܗ ܐܝܙܘܡܪ̈ܐ. ܡܐܝܟܐ ܕܝܠܗ؟ ܐܢܐ ܐܝܬ ܠܗ ܡܫܚܠܦܐ ܠܐܟܐ، ܗܡ ܝܐ ܡܫܚܠܦܐ، ܗܡ ܐܢܐ ܕܡܝ ܠܚܕܕܐ ܒܣ ܡܫܚܠܦܐ ܝܠܗ. ܘܚܕ ܢܬܪܐ ܕܡܝܐ ܠܐܟܐ، ܚܕ ܢܬܪܐ ܕܡܝܐ. دائما ܕܝܪ ܟܬܒܐ ܠܝ ܠܕܐܝܐ ܨܘܒܐ ܕܐܣܪܐ ܚܕ ܢܬܪܐ ܕܡܝܐ ܠܕܐܝܐ ܢܬܪܐ ܐܚܪܬܐ. ܕܓܘ ܕܐܝܐ ܨܘܒܐ ܕܗܘܐ hydrogen، ܕܗܘܐ chlorine، ܡܘ ܗܕܝܐ ܗܘܐ ܠܝ؟ ܗܘܐ ܠܝ ܕܡܝ ܠܚܕܕܐ. ܠܐ ܡܚܕܝܐ ܐܝܐ ܘܐܝܐ ܘܐܝܐ ܕܡܝܐ، ܠܐ، ܐܝ ܠܐ ܦܝܫ، ܐܠܐ ܗܕܟܐ. ܚܕ ܡܐܟܐ ܘܚܕ ܡܐܟܐ، ܚܕ ܪܫ ܕܐܝܐ ܢܬܪܐ ܘܚܕ ܪܫ ܕܐܝܐ ܢܬܪܐ ܕcarbon. ܐܝܙܘܡܪ̈ܐ ܐܝܬ ܠܢ ܬܪܝ ܢܬܫ̈ܐ ܡܢ ܐܝܙܘܡܪ̈ܐ. ܐܝܬ ܠܢ ܚܕ ܡܢܗ cis، ܚܕ ܡܢܗ trans. ܐܘܐ cis ܝܐܡܪܚ ܠܗ ܥܡ. ܐܘܐ trans ܝܐܡܪܚ ܠܗ ܕܪܩܘܒܠܝܐ. ܢܪܐ؟ Cis ܐܒܢ ܕܗܘܐ ܥܡ ܡܥܢܝܐ ܐܝܬ ܠܝ ܐܢܐ ܠܐܟܐ ܢܬܪܐ ܕcarbon، ܢܬܪܐ ܬܪܘܝ ܠܚܕ ܨܘܒܐ. ܐܢܐ ܕܡܝܝܐ ܕܗܘܝ ܕܘܝ ܚܕ ܨܘܒܐ ܘܐܢ ܡܫܚܠܦܐ ܗܘܐ ܠܝ ܬܪܘܝ ܠܚܕ ܨܘܒܐ. ܐܢ ܕܗܘܝ ܡܫܚܠܦܐ ܕܡܝ ܠܚܕܕܐ، ܐܢ ܠܐ ܗܘܝ ܕܡܝ ܠܚܕܕܐ. ܬܪܘܝ ܗܘܐ ܠܝ ܗܘ ܚܕ ܨܘܒܐ. ܝܐܡܪܚ ܠܗ ܥܡ ܘܫܡܐ ܕܝܗ ܬܚܪܚ ܠܗ ܟܟܘܠ. ܡܘܕܝ ܫܡܐ ܕܝܗ؟ ܚܕ chloro، ܚܕ butene. ܕܝܠܗ ܚܕ chloro، ܚܕ butene. ܘܐܚܪܢܐ ܝܐܡܪܚ ܠܗ trans ܝܢ ܕܪܩܘܒܠܝܐ ܐܝܬܠܢ ܠܐܟܐ H ܗܘܐ ܠܗ. ܚܕ ܓܒܐ ܒܣ ܡܫܚܠܦܐ، ܚܕ ܓܒܐ. ܐܢ ܡܨܢ ܐܢܐ ܠܘ ܓܒܐ ܕܣܡܠܐ ܡܫܚܠܦܐ ܝܢܐ، ܡܨܠܝܢ H ܠܬܚܬ ܘCl ܝܣܩ ܠܥܠ. ܐܘܐ ܐܝܬܠܢ ܦܐܫ ܒܫܘܦܐ ܕܝܗ ܡܐܟ ܕܝܠܗ. ܦܐܫ ܫܘܦܐ ܡܐܟ ܕܝܠܗ. ܐܘܐ ܝܐܡܪܚ ܠܗ ܕܪܩܘܒܠܝܐ. ܕܪܩܘܒܠܝܐ ܐܝܢܝ ܝܠܗ؟ Chloro، ܝܥܢܝ ܡܥܢܝܐ ܐܝܬܠܗ ܐܝܙܘܡܪ̈ܐ ܡܐܚܪܝܐ. Chloro، ܡܘܕܝ ܐܝܬܠܢ؟ ܚܕ chloro، ܚܕ butene، ܚܕ butene. ܘܐܚܪܢܐ ܛܘܦܣܐ ܕܐܢܐ ܝܗܒܠ ܗܘܐ ܠܝ ܝܠܗ ܬܪܝ methyl، ܬܪܝ ܐܝܬܠܢ ܠܐܟܐ ܐܝܢܝ ܝܠܗ؟ ܬܪܝ methyl، ܬܪܝ butene، ܬܪܝ methyl، ܬܪܝ butene. ܐܝܬܠܢ ܛܘܦܣܐ ܬܠܬܐ، ܬܪܝ methyl، methyl، ܬܪܝ butene. ܬܪܝ methyl، ܬܪܝ butene. ܐܬܝܢ ܚܙܝܢ. ܚܕ، ܬܪܝ، ܬܠܬܐ، ܐܪܒܥܐ. ܐܝܕܢ ܐܝܟܐ ܐܝܬܠܝ؟ ܠܐܟܐ ܐܝܬܠܝ ܐܣܪܐ ܡܙܕܘܓܢܐ. ܐܝܟܐ ܐܝܬܠܝ ܐܚܪܢܐ؟ ܠܐܟܐ، ܐܟܐ ܐܝܬܠܢ CH3. ܐܝ ܝܠܗ CH3. ܐܟܐ ܐܝܬܠܢ ܚܕ H. ܐܘܐ ܐܝܬܠܝ ܠܐܟܐ CH3. ܐܬܝܢ ܡܬܢܐ ܒܦܠܓܐ. ܐܘ H ܝܠܗ، ܐܘ CH3، ܘܐܟܐ ܐܝܬܠܢ CH3، ܘܐܟܐ ܐܝܬܠܝ CH3. ܐܘܐ ܠܝܬ ܠܗ ܐܝܙܘܡܪ̈ܐ. ܐܝܢܝ ܐܝܙܘܡܪ̈ܐ؟ ܡܐܚܪܝܐ. ܠܝܬ ܠܗ ܐܝܙܘܡܪ̈ܐ ܡܐܚܪܝܐ ܕܝܠܗ، ܠܝܬ ܠܗ ܐܝܙܘܡܪ̈ܐ ܡܐܚܪܝܐ. ܛܠܐ ܡܘܕܝ؟ ܐܢܐ ܬܪܝ ܕܡܝ ܕܐܢܐ ܟܠܗ. ܐܝܕܢ ܐܘܐ ܠܐ ܗܘܐ ܠܝ، ܐܘܐ ܐܣܟܝܡܐ ܠܐ ܗܘܐ ܠܝ ܐܙ ܐܝܙܘܡܪ̈ܐ ܡܐܚܪܝܐ. ܐܬܝܢ ܚܙܝܢ ܠܐܟܐ. ܐܬܝܢ ܕܝܘܚ ܠܐܟܐ ܚܕ ܛܘܦܣܐ. ܐܝܕܢ ܐܢܐ ܝܠܗ ܕܐܟܝ ܫܩܠ ܠܢ ܐܢܐ ܐܝܙܘܡܪ̈ܐ ܡܐܚܪܝܐ. ܕܐܟܝ ܫܩܠ ܠܢ ܐܝܙܘܡܪ̈ܐ ܐܝܬܠܝ ܠܐܟܐ ܡܐܚܪܝܐ. ܚܠܨ ܐܝܬܠܢ ܛܘܦܣܐ ܪܒܐ ܓܘ ܟܬܒܐ، ܫܪܝܬܘܢ ܠܗ ܠܦܘܬ ܕܐܘܐ ܛܘܦܣܐ. ܫܪܝܬܘܢ ܠܗ ܠܦܘܬ ܕܐܘܐ ܐܢܐ ܫܘܐܠܐ ܕܐܝܬܠܝ ܐܢܐ ܠܐܟܐ. ܩܡ ܫܪܝܬܘܢ ܠܗ ܠܦܘܬ ܕܐܢܐ ܫܘܐܠܐ. ܗܕܝܐ ܐܝܬܠܢ ܐܠܟܝܢ̈ܐ. ܐܝܢܝ ܐܝܬܠܢ؟ ܐܠܟܝܢ̈ܐ. ܩܡ ܕܐܙܠܚ ܠܐܠܟܝܢ̈ܐ، ܐܬܝܢ ܚܙܝܢ ܕܝܠܝܬܐ ܕܐܢܐ. ܕܝܠܝܬܐ ܐܠܟܝܢ̈ܐ. ܡܪܟܒܐ، ܗܡ ܐܢܐ ܡܪܟܒܐ ܡܘܕܝ ܝܠܗ؟ ܠܐ ܩܘܛܒܝܐ. ܐܝܕܢ ܠܐܟܐ ܐܝ ܕܡܝ ܕܝܠܝܬܐ ܕܝܗ ܠܕܐܢܝ ܕܝܠܝܬܐ ܕܐܠܟܝܢ̈ܐ. ܕܡܝ ܕܝܠܝܬܐ ܕܝܗ ܕܝܠܝܬܐ ܕܐܠܟܝܢ̈ܐ. ܟܕ ܙܝܕ، ܐܝܬܠܢ ܠܐܟܐ ܙܝܕ ܕܪܓܐ ܕܪܦܚܬܐ، ܟܡܐ ܙܝܕ ܡܢܝܢܐ ܝܢ كتلة ܕܩܬܝܬܐ. ܕܩܬܝܬܐ. ܝܥܢܝ ܙܝܕ ܡܘܕܝ ܐܝܬܠܢ؟ ܡܢܝܢܐ ܕܢܬܪ̈ܐ ܕكربون ܓܘ ܫܫܠܬܐ. ܙܝܕ ܠܝ ܡܢܝܢܐ ܕܢܬܪ̈ܐ ܕكربون ܓܘ ܫܫܠܬܐ، ܙܝܕ ܕܝܠܝܬܐ. ܐܬܝܢ ܚܙܝܢ ܠܐܟܐ. ܘܒܘܫ ܡܗܡ ܐܝܬܠܢ ܠܐܟܐ ܡܦܠܚܝܬܐ، ܕܝܠܝܬܐ ܕܐܠܟܝܢ̈ܐ ܘܡܦܠܚܝܬܐ. ܐܝܬܠܢ ܚܕ ܡܪܟܒܐ ܫܡܗ ܝܠܗ alpha ferrocene. فرنسي. ܐܠܦܐ فرنسي ܝܠܗ ܡܪܟܒܐ، ܐܝܬܠܢ ܠܐܟܐ، ܐܝܬ ܠܐܟܐ ܡܢ ܡܪܟܒܐ ܐܠܟܢܝܐ، ألكينات، ܠܐܟܐ، ܘܝܠܗ ܗܘܠܐ ܫܡܥܝܐ. ܡܟܣܐ، ܐܝܟܐ ܐܝܬܠܢ ܡܟܣܐ؟ ܠܩܠܦܐ ܕܚܒܘܫܐ. ܐܬܝܐ ܗܘܐ ܚܕ ܫܢܬܐ، ܐܡܝܪܗ ܐܠܦܐ فرنسي ܝܠܗ ܡܢ ܡܪܟܒܐ ألكينات، ܝܢ ألكاينات، ܝܢ ألكان، ܝܢ ܐܝܬܠܢ ܠܐܟܐ ܪܘܡܬܝܐ، ܐܝܕܢ ܓܪܓ ܝܕܥܢ ܝܠܗ ܡܢ ܡܪܟܒܐ ܕألكينات. ܝܢ ܐܡܝܪܗ ܠܝ ܗܘܠܐ ܫܡܥܝܐ ܡܟܣܐ ܠܩܠܦܐ، ܕܐܢܝ ܐܝܬܠܢ ܕܚܒܘܫܐ. ܐܝܬܠܢ ܚܕ ܐܚܪܢܐ، ܗܘ ܡܪܟܒܐ ܒܘܫ ܦܪܝܣܐ ܝܠܗ إيثين، إيثين ܝܢ أثيلين، ܒܘܫ ܦܪܝܣܐ ܓܘ ܨܢܥܝܬ̈ܐ ܪܒܐ. ܡܢ ܕܐܢܐ ܨܢܥܝܬ̈ܐ ܪܒܐ ܐܝܬܠܢ ܦܠܣܬܝܟܐ ܘܐܝܬܠܢ ܒܫܠܬܐ ܕܟܘܚܠܐ، ܦܠܣܬܝܟܐ ܘܟܘܚܠܐ ܘܐܝܬܠܢ ܝܠܗ ܗܪܡܘܢܐ ܠܐܟܐ، ܒܫܠܬܐ ܚܕ ܗܪܡܘܢܐ ܡܙܝܕ ܡܢ ܒܫܠܬܐ ܐܝܬܠܢ ܗܒܒ̈ܐ ܕܦܝܟܐ، ܡܙܝܕ ܡܢ ܒܫܠܬܐ ܕܗܒܒ̈ܐ ܕܦܝܟܐ. ܐܝܬܠܢ ܐܚܪܢܐ ܩܪܝܬܘܢ ܠܗ ܗܡܝ، ܚܙܝܬܘܢ ܡܘܕܝ ܕܝܢ ܓܘ ܕܝܗ. ܐܬܝܢ ܚܙܝܢ ܐܕܝܘܡ ܐܝܬܠܢ ألكاينات، ܕܒܬܪܐ ܐܝܬܠܢ ܝܥܢܝ ܝܠܗ ألكاينات. ألكاينات ܡܢ ܡܪܟܒܐ ܗܕܡܝܐ ܠܐ ܣܒܝܥܐ. ܐܢܝ ܐܝܬܠܢ ܠܐܟܐ ألكاينات. ܬܠܬܐ ܐܝܬܠܢ ألكاينات. ܡܪܟܒܐ ܐܚܪܢܐ ܐܝܬܠܝ ܠܐܟܐ ألكاينات. ألكاينات ܚܕ ܒܐܚܪܢܐ. ܗܘ ܝܠܗ ܡܘܕܝ؟ ܡܪܟܒܐ ܗܕܡܝܐ ܗܝܕܪܘܟܪܒܘܢܝܐ ܠܐ ܣܒܝܥܐ. ܐܝ ܚܕ. ܬܪܝ، ܝܚܒܫ ܥܠ ܐܣܪܐ ܬܠܝܬܝܐ ܒܝܢ ܟܪܒܘܢ ܘܟܪܒܘܢ. ܐܣܪܐ ܬܠܝܬܝܐ ܒܝܢ ܟܪܒܘܢ ܘܟܪܒܘܢ. ܕܐܢܝ ܝܚܒܫ ܥܠ ܐܣܪܐ ܬܠܝܬܝܐ ܒܝܢ ܟܪܒܘܢ ܘܟܪܒܘܢ. ܕܒܬܪܐ، ܚܫܠܬܐ، ܐܡܝܪܢ ܚܫܠܬܐ ܓܘܢܝܬܐ مهم ܝܠܗ ܠܟܠ ܕܐܢܐ ܡܪܟܒܐ. ܝܠܗ C ܐܝܬܠܢ ܠܐܟܐ N. H2N ܒܨܪ ܬܪܝ. H2N ܒܨܪ ܬܪܝ ܝܠܗ ܐܝܐ ܚܫܠܬܐ ܓܘܢܝܬܐ ܕܗܘ. ܫܡܗܬܐ ܕܝܗ، ܫܡܗܬܐ ܕܗܘ، ܫܡܗܬܐ ܕܐܠܟܝܢ ܝܠܗ ܐܠܟ ܝܬܪ ܐܝܢ. ܐܠܟ ܝܬܪ ܐܝܢ. ܐܠܟ ܡܘܕܝ ܝܬܪ؟ ܐܝܬܠܢ ܠܐܟܐ ܐܝܢ. ܐܢ ܐܢܐ ܗܕܝܐ ܫܩܠ ܠܝ ܠܐ ܫܡܗܬܐ. ܗܕܝܐ ܐܝܬܠܢ ܫܩܠܚ ܛܘܦܣܐ، ܡܐ ܝܠܗ ܫܡܐ، ܡܐ ܝܠܗ ܫܡܐ ܠܦܘܬ ܐܝܬܠܢ ܠܐܟܐ IUPAC ܠܟܠ ܡܢ، ܠܟܠ ܡܢ. ܫܩܠܢ ܗܕܝܐ ܠܐܟܐ ܡܪܟܒܐ ܗܘܐ ܠܢ ܛܘܦܣܐ. ܡܬܘ ܡܘܒܠܐ. ܐܢܐ ܫܩܠܢ دائما ܡܢ ܢܬܪܐ ܐܝܬܠܢ ܠܐ ܦܥܘܢܝܐ ܗܕܝܐ. ܢܬܪܐ ܕܟܪܒܘܢ ܬܪܝ ܘܪܡܐ. ܚܕ H، ܠܐ. ܐܬܝܢ ܚܙܝܢ ܠܐܟܐ ܐܝܬܠܢ ܚܫܠܬܐ ܕܩܬܝܬܐ ܘܚܫܠܬܐ ܡܬܠܐ ܕܐܝܬܠܢ ܚܫܠܬܐ ܒܢܝܢܝܬܐ ܩܕܡܬܐ. ܘܒܬܪ ܕܝܗ ܐܝܬܠܢ ܫܡܐ. ܫܪܚ ܡܢ ܢܬܪܐ ܕܟܪܒܘܢ ܬܪܝ. ܠܐ، ܐܟܠܬܐ ܦܝܫܐ ܠܝ ܐܝܬܠܝ ܠܐܟܐ C2H2. إذن ܒܝܢ ܟܪܒܘܢ، ܟܪܒܘܢ، ܘܟܠ ܚܕ ܫܩܠ ܚܕ ܐܣܪܐ، ܐܪܒܥܐ، ܬܠܬܐ ܐܣܪ̈ܐ، ܒܝܢ ܟܪܒܘܢ، ܟܪܒܘܢ، ܟܠ ܚܕ ܫܩܠ ܠܢ ܚܕ ܗܝܕܪܘܓܝܢ. ܫܡܐ ܕܐܘܐ ܡܐܝܟܐ ܝܠܗ؟ ܐܝܬܝܢ. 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 ܐܝܢܝ ܝܠܗ ܐܘܐ؟ ܐܝܬܝܢ. ܝܠܗ ܐܝܬܝܢ. Ethyne، ܐܝܬܠܢ ܠܐܟܐ ethyne ܦܐܫ ܩܪܝܐ ܫܡܐ ܥܝܕܝܐ. ܚܕܟܡܐ ܫܡܐ ܥܝܕܝܐ ܐܬܐ ܠܢ، ܓܪܓ ܝܠܦܚ ܠܗ ܗܡ. Acetylene، ܫܡܐ ܥܝܕܝܐ ܝܠܗ ethyne ܝܢ acetylene. ܫܩܠܢ ܗܘ ܬܪܝ. ܡܢ ܢܬܪܐ ܕكربون، ܐܝܬܠܢ ܬܠܬܐ ܢܬܪ̈ܐ ܕكربون. ܒܝܢ ܕܐܘܐ ܕܐܘܐ ܐܣܪܐ ܡܙܕܘܓܢܐ ܚܕ hydrogen ܡܐܟܐ ܘܦܐܫ ܠܗ ܬܠܬܐ hydrogen ܡܐܟܐ. إذن ܠܐܟܐ ܐܢ ܐܬܝܢ ܚܙܝܢ، ܐܝܐ C2، C3 ܡܦܚܠܬܐ. ܐܝܬܠܢ ܠܐܟܐ ܟܡܐ ܦܝܫܝ ܠܐܟܐ؟ ܐܪܒܥܐ، ܬܠܬܐ ܡܘ؟ ܬܪܝ ܒܘܬ ܬܠܬܐ ܐܫܬܐ، ܒܨܪ ܬܪܝ ܐܪܒܥܐ. إذن ܠܐܟܐ ܬܠܬܐ ܢܬܪ̈ܐ ܕكربون. إذن ܐܘܐ ܗܘܐ ܠܗ ܬܠܬܐ ܠܐܟܐ، ܐܝܬܠܢ ܠܐܟܐ ܬܠܬܐ ܐܣܪ̈ܐ، دائما ܢܬܪܐ ܩܕܡܝܬܐ ܟܬܒܚ ܬܠܬܐ ܐܣܪ̈ܐ، hydrogen ܚܕ. ܐܝܬܠܢ ܠܐܟܐ ܚܕ hydrogen، ܟܡܐ ܦܐܫ ܠܗ؟ ܐܪܒܥܐ، ܘܐܢܐ ܝܠܗ ܬܠܬܐ. ܡܘܕܝ ܝܠܗ؟ Prop، pyne، propyne، yne، propyne. ܐܘܐ ܝܠܗ propyne. ܗܘ ܕܒܬܪܐ ܐܝܬܠܢ ܠܐܟܐ ܐܪܒܥܐ ܢܬܪ̈ܐ ܕكربون. ܐܪܒܥܐ، ܡܫ ܟܡܐ ܦܝܫܝ؟ ܐܫܬܐ. ܠܐܟܐ ܡܫܪܝܢ ܐܢܐ ܡܬܘܝܐ ܪܩܝܡܐ ܐܝܟܐ ܝܠܗ ܬܘܬܐ ܐܣܪܐ. ܐܝܟܐ ܝܠܗ ܬܘܬܐ ܐܣܪܐ ܡܫܪܝܢ ܡܬܘܝܐ ܪܩܝܡܐ. ܐܬܝܢ ܚܙܝܢ ܟܡܐ ܐܝܬܠܢ؟ ܐܪܒܥܐ. ܐܝܐ ܐܪܒܥܐ. ܕܝܠܢ. إذن ܐܢܐ ܡܘܬܒܠܝ ܠܐܟܐ ܐܣܪܐ ܬܠܝܬܝܐ، ܐܝܐ ܚܕ H، ܐܝܐ ܠܝܬ ܠܗ، ܐܝܐ ܚܕ ܬܪܝ، ܐܟܐ ܦܐܫ ܠܝ H2 ܠܐܟܐ، H2 ܠܐܟܐ ܐܝܬܠܢ ܠܐܟܐ، CH2 ܐܝܬܠܝ ܠܐܟܐ ܘCH3. ܟܡܐ ܐܝܬܠܢ؟ ܐܝܬܠܢ ܐܝܐ ܬܠܬܐ، ܬܪܝ، ܚܡܫܐ ܘܚܕ ܐܫܬܐ ܕܪܣܬܝ. ܐܘܐ ܡܘ ܦܐܫ ܫܡܐ ܕܝܗ؟ ܚܕ، ܬܪܝ، ܬܠܬܐ، ܐܪܒܥܐ. ܐܢ ܬܘܠܗ ܡܐܟܐ ܘܐܢ ܬܘܠܗ ܡܐܟܐ، ܐܝܐ ܝܠܗ ܚܕ butyne. ܐܢ ܬܘܠܗ ܠܐܟܐ ܗܘ ܐܚܪܢܐ، CH ܐܝܬܠܝ ܠܐܟܐ، ܐܝܐ C، ܐܝܐ ܒܝܢ كربون، ܢܬܪܐ ܕكربون ܬܪܝ ܘܬܠܬܐ. ܐܝܐ ܝܠܗ H. ܚܕ، ܬܪܝ، ܬܠܬܐ، ܐܪܒܥܐ. إذن ܠܐܟܐ ܬܠܬܐ، ܐܝܐ ܐܝܬܠܢ ܠܐܟܐ ܬܠܬܐ. إذن ܠܐܟܐ ܚܕ، ܬܪܝ، ܬܠܬܐ، ܐܝܐ ܐܪܒܥܐ. إذن ܠܐܟܐ ܐܝܬܠܢ ܬܪܝ butyne. ܬܪܝ butyne ܐܝܬܠܢ ܠܐܟܐ. ܐܢܐ ܝܠܗ ܘܗܕܟܐ. ܟܡܐ ܕܙܝܕ ܡܢܝܢܐ ܕܢܬܪ̈ܐ، إذن ܐܢܐ ܡܫܪܝܢ ܠܐܟܐ ܡܬܘܝܐ ܪܩܝܡܐ. ܐܢܐ ܝܗܘܐ ܠܐ ܦܥܘܢܝܐ. ܕܝܠܢ ܐܢܐ ܐܝܢܝ ܝܗܘܐ؟ ܠܐ ܦܥܘܢܝܐ. ܐܬܝܢ ܚܙܝܢ ܐܢ ܗܘܐ ܠܝ ܐܢܐ ܠܐܟܐ ܦܥܘܢܝܐ. ܐܢ ܗܘܐ ܠܝ ܐܢܐ ܠܐܟܐ ܦܥܘܢܝܐ. ܐܢ ܗܘܐ ܠܝ ܦܥܘܢܝܐ ܫܩܠܢ ܚܕ ܛܘܦܣܐ. ܐܝܬܠܢ ܠܐܟܐ ألكينات ܦܥܘܢܝܐ. ܐܝܬܠܢ ܚܙܝܢ ܐܪܒܥܐ methyl. ܚܕ ܐܝܬܠܝ ܠܐܟܐ، ܩܡ ܫܩܠܢ ܐܝܐ، ܟܬܒܢ ܚܕ ܛܘܦܣܐ ܣܢܝ، CH، ܐܝܬܠܢ ܠܐܟܐ ܬܠܬܐ ܡܢ H، ܐܝܬܠܢ ܠܐܟܐ CH، ܐܝܬܠܝ CH3، ܘܐܝܬܠܢ CH3. ܐܢܐ ܡܬܒܢ ܪܩܝܡܐ ܠܦܘܬ ܐܣܪܐ ܐܝܟܐ ܝܠܗ ܬܠܝܬܝܐ. ܚܕ، ܬܪܝ، ܬܠܬܐ، ܐܪܒܥܐ. ܕܝܠܢ، ܒܣ ܡܘܕܝ؟ ܬܟܪܢ ܫܡܐ ܕܟܢܘܫܬܐ ܩܕܡܝܐ، ܬܠܬܐ methyl. ܐܝܟܐ ܝܠܗ ܬܘܬܐ؟ ܪܩܡܐ ܕܚܕ ܐܝܢܝ ܐܝܬܠܝ ܠܐܟܐ، ܚܕ، ܬܪܝ، ܬܠܬܐ، ܐܪܒܥܐ، butyne. ܐܘܐ ܚܕ ܛܘܦܣܐ ܐܝܬܠܝ ܠܐܟܐ. ܕܝܠܢ، ܐܘܐ ܚܕ ܛܘܦܣܐ ܐܝܬܠܢ ܠܐܟܐ. ܫܩܠ ܠܝ ܐܘܐ ܚܕ ܛܘܦܣܐ ܐܠܝ ܠܐܟܐ. ܬܪܝ. ܐܢ ܐܢܐ ܫܩܠܢ ܚܕ ܐܚܪܢܐ ܛܘܦܣܐ. ܐܝܬܠܢ ܚܕ ܐܚܪܢܐ ܛܘܦܣܐ ܐܝܬܠܝ ܠܐܟܐ ܫܩܠܢ. ܐܘܐ ܚܕ، ܐܘܐ ܬܪܝ، ܐܝܬܠܢ ܬܠܬܐ، ܐܪܒܥܐ، ܐܝ ܚܡܫܐ. ܐܟܐ ܐܝܬܠܢ CH3. ܐܟܐ ܐܝܬܠܢ CH3، ܠܐ ܡܨܚ ܫܩܠܚ CH، ܚܕ، ܬܪܝ، ܬܠܬܐ، ܐܝ ܐܪܒܥܐ. ܐܟܐ CH3 ܐܝܬܠܝ ܠܐܟܐ، ܘܐܟܐ ܐܝܬܠܢ CH3، ܐܟܐ ܐܝܬܠܝ ܚܕ، ܬܪܝ، ܬܠܬܐ، ܐܪܒܥܐ، ܐܟܐ ܐܝܬܠܢ H2. إذن ܐܬܝܢ ܚܙܝܢ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܐܝܟܐ ܝܬܝܒܐ؟ ܪܫ ܬܪܝ. ܬܪܝ ܡܘܕܝ ܐܝܬܠܝ ܠܐܟܐ؟ ܬܠܬܐ ܡܦܚܠܬܐ. ܬܠܬܐ، ܬܠܬܐ. ܬܪܝܢܐ ܕmethyl. ܐܝܢܝ ܐܝܬܠܢ ܠܐܟܐ؟ ܚܕ pentyne. ܚܕ pentyne. ܐܢܐ ܝܠܗ ܛܘܦܣܐ ܐܢ ܬܗܘܐ ܠܝ ܠܐܟܐ. ܐܢ ܬܗܘܐ ܠܝ ܬܪܝ ܐܣܪ̈ܐ ܬܠܝܬܝ̈ܐ ܝܐܡܪܚ ܠܗ diene. ܐܢ ܬܗܘܐ ܠܝ ܬܠܬܐ ܐܣܪ̈ܐ ܬܠܝܬܝ̈ܐ ܓܘ ܕܝܗ ܕܐܡܪܚ ܠܗ triene. ܕܐܡܪܚ ܠܗ triene، ܡܐܟ ܕܝܘܚ ܫܩܝܠܐ ܓܘ ألكينات. ܡܐܟ ܕܝܘܚ ܫܩܝܠܐ ܐܚܢܝ ܓܘ ألكينات. ܗܠ ܠܐܟܐ ܐܝܬܠܢ ܝܠܗ ܚܕ ܦܪܩܐ ܥܕܢܐ ܕܐܘܐ ܕܪܣܐ، ܕܐܬܚ ܫܩܠܚ ܠܢ ܕܪܣܐ ܐܘ ܐܚܪܢܐ ܡܟܡܠܚ ܠܗ ܓܘܗ. ܗܘܝܬܘܢ ܒܣܝܡ̈ܐ ܪܒܐ.